ພີ່ນ້ອງ ສ່ຳນີ້ກໍດີແລ້ວ. ນີ້ເພິ່ນຊິຕົ້ມໃສ່ໝໍ້ໜຶ່ງຕົວນີ້ແຫຼະ ຕົ້ມໃສ່ ເຮົາປ່ຽນໝໍ້ນັ້ນກໍໄດ້ ແຕ່ເຮົາຕ້ອງໃສ່ນ້ຳ. ໂດຍ ແຕ່ດຽວນີ້ໝົດແລ້ວເນາະ ແຍະເຈົ້າແມ່ນ ໝົດແລ້ວ. ຄິດວ່າເຈົ້າບໍ່ໄດ້ກິນ ທາງພໍ່ລຸງເພິ່ນ ທາງຜູ້ໃຫຍ່ທີ່ບອກແນະນຳໃຫ້ກິນຢາແກ້ໜິວນັ້ນກະ ເພິ່ນກະຢາກເບິ່ງນີ້ແຫຼະວ່າວິທີແນວໃດກິນຫັ້ນນະ. ອ້າວ ເປີດຄລິບເປີດພາບມາກະມາພົບມາພໍ້ກັບບ່າວບຸນຄົງຄືເກົ່າພີ່ນ້ອງ. ສະບາຍດີເດີເນາະ. ຕອນນີ້ກະຢູ່ບ້ານເນາະພີ່ນ້ອງ ກະໜຶ້ງເຂົ້າພີ່ນ້ອງເອີຍ. ນີ້ ໜຶ້ງເຂົ້າຍາມເຊົ້າໆ ພີ່ນ້ອງ. ອ້າວ ກ່ອນອື່ນກະທັກທາຍສະບາຍດີເດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ເໝິດສູ່ຜູ້ສູ່ຄົນ ບໍ່ວ່າຢູ່ໃນ ແລະ ກະຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງບ່າວບຸນຄົງຄືເກົ່າເນາະ. ຕອນນີ້ກະຊິໄປຖາມເບິ່ງທາງພີ່ສາວຂອງບ່າວບຸນຄົງນີ້ແຫຼະພີ່ນ້ອງ. ກະເພິ່ນກະກິນຢາສະໝຸນໄພທາງພໍ່ລຸງຢູ່ຈາກຝັ່ງໄທພີ່ນ້ອງ ແຕ່ກະບໍ່ໄດ້ຖ່າຍເບິ່ງຕອນເພິ່ນກິນເນາະ. ກະຊິມາອັບເດດໃຫ້ພໍ່ແມ່ພີ່ນ້ອງຮັບຊົມເນາະ. ທາງຜູ້ໃຫຍ່ເນາະ ທີ່ທາງຮັກຢາມາ ກະຊິອັບເດດເບິ່ງວ່າເປັນຈັ່ງໃດ ກິນຮັກຢາກະດີແລ້ວບໍ່ ຊິຖາມເບິ່ງເນາະພີ່ນ້ອງ. ກະມີຢູ່ຄອມເມັນໜຶ່ງພີ່ນ້ອງເອີຍ ກະຄອມເມັນທາງບ່າວບຸນນີ້ແຫຼະພີ່ນ້ອງ ທາງບ່າວບຸນບ້ານປ່າ ກະນ້ອງໄຊມາມື້ວານນີ້ແຫຼະພີ່ນ້ອງ ກະມາຫຼິ້ນຢູ່ບ້ານໜອງຫົວນີ້ແຫຼະ ກະນ້ອງໄຊກະຖ່າຍຕາມພາສານີ້ແຫຼະ ກະວ່າເງິນຢູທູບກະຍັງບໍ່ໄດ້ເນາະພີ່ນ້ອງ ກະຖ່າຍໄປຊື່ໆນີ້ແຫຼະພີ່ນ້ອງເອີຍ ກະຖ່າຍຕາມທີ່ຢາກ ຖ່າຍ ຢາກຖ່າຍ ຢາກອັນນັ້ນ ຢາກຖ່າຍໃຫ້ພໍ່ແມ່ພີ່ນ້ອງເບິ່ງນຳກັນ. ແມ່ນ ຢາກຖ່າຍໃຫ້ພໍ່ແມ່ພີ່ນ້ອງເບິ່ງ ແຕ່ມີຄອມເມັນໜຶ່ງ ຄອມເມັນມາກະເຈັບອີ່ຫຼີພີ່ນ້ອງ ວ່ານ້ອງໄຊວ່າເດັກເກເລເນາະ ເດັກແກ້ແດດນີ້ແຫຼະພີ່ນ້ອງ ທີ່ມາແຍ່ງຖ່າຍຄລິບທາງທີມງານ. ບໍ່ພີ່ນ້ອງ ກະ ເຮົາຂໍແລ້ວນຳບ່າວບຸນ ຕອນຫຼັງຄລິບອັນນະ ເຮົາຂໍວ່າ ບ່າວບຸນຖ່າຍນຳແດ່ເດີ ເພິ່ນວ່າຖ່າຍໂລດ ຖ່າຍເລີຍ ໃສ່ຖ່າຍນຳກັນ. ອັນນັ້ນຕອນກິນເຂົ້າຫັ້ນກໍຄືກັນ ເຮົາວ່າບ່າວບຸນຖ່າຍນຳເດີ ລາວວ່າຖ່າຍໂລດ ບໍ່ເປັນຫຍັງ ຖ່າຍນຳກັນ. ນັ້ນແຫຼະເຮົາຈຶ່ງກ້າຖ່າຍ ຄັນຊັ້ນເຮົາກໍບໍ່ກ້າຖ່າຍ. ເຈົ້າຫັ້ນແຫຼະຜູ້ເປັນຜູ້ໃຫຍ່ ຜູ້ໃຫຍ່ບໍ່ຮູ້ຈັກເນາະ ເພາະວ່າເດັກນ້ອຍເຂົາຢາກຖ່າຍກໍບໍ່ໄດ້ຜິດຫຍັງ ເພາະວ່າຖ່າຍກໍຢາກຖ່າຍແບບວ່າຊ່ອຍເຫຼືອທາງບ່າວບຸນຄົງ ກະບ່າວບຸນຄົງໃຫ້ທາງພໍ່ເນາະທີ່ຊ່ອຍ ເພາະວ່າທາງພໍ່ເພິ່ນກະ ຄືທາງບ່າວບຸນຄົງກະບໍ່ໄດ້ໄປ ເພາະວ່າຄາວຽກແດ່ ເພິ່ນກະວ່າ ເອົ້າ ຢາກໄປຫຼິ້ນເຮືອນໜອງຫົວເນາະ ກະໄປ ເພິ່ນກະວ່າໄປ. ອັນນັ້ນເຮົາແຕ່ກ່ອນນັ້ນ ເຮົາມາຖ່າຍ ມາຖ່າຍເພິ່ນ ແຕ່ເພິ່ນບໍ່ປິດຕູ້ ເຮົາບອກໃຫ້ປິດຕູ້ກໍບໍ່ປິດຕູ້ ເພິ່ນກິນເບຍຢູ່ເດ້ ເຮົາບອກໃຫ້ປິດຕູ້ ເພິ່ນກໍບໍ່ປິດ ແລ້ວທາງທີມງານມາລະເພິ່ນປິດ ບັດນີ້ລະນ້ອງໄຊບໍ່ໄດ້ຄລິບ ກໍເລີຍຖ່າຍນຳເພິ່ນ ເຮົາກໍຂໍກ່ອນ ບໍ່ແມ່ນວ່າເຮົາຊິໄປຖ່າຍໂລໆເລໆ ເຈົ້າຫັ້ນແຫຼະບໍ່ຮູ້ ບໍ່ຮູ້ ບໍ່ຖາມກ່ອນ. ຖ້າບໍ່ຢາກເບິ່ງກະເລື່ອນຜ່ານເນາະພີ່ນ້ອງ ກະບໍ່ຕ້ອງວ່າກັນເນາະ ຄົນເຮົາມັນກະຕ່າງຄົນ ພໍ່ແມ່ກະຕ່າງກັນເນາະ ນິໄສກະຕ່າງກັນພີ່ນ້ອງເອີຍ. ຖ້າໃຜບໍ່ມັກ ຖ້າໃຜບໍ່ມັກຄອບຄົວບ່າວບຸນຄົງກະບໍ່ເປັນຫຍັງເນາະ ຖ້າໃຜມັກກະເອົາ ຂອບບຸນຂອບຄຸນເນາະ ທີ່ຕິດຕາມ ແລະ ຮັບຊົມຕະຫຼອດເນາະ. ກະທາງເຮົາກະຊິວ່າເຮັດດີແລ້ວພີ່ນ້ອງເອີຍ ກະເຖິງວ່າເງິນເດືອນກະຍັງບໍ່ໄດ້ເນາະ ເງິນເດືອນຢູທູບ ແຕ່ກະເຮົາກະສູ້ໄປນີ້ແຫຼະ ກະເຮັດໄປ 4-5 ເດືອນແລ້ວຍັງບໍ່ໄດ້ເງິນເດືອນ. ໂດຍ ມີແຕ່ລົງທຶນເອົາເງິນຕົວເອງ ບໍ່ແມ່ນວ່າໄປຖ່າຍຄລິບຄືບໍ່ຊື້ອີ່ຫຍັງມາ ເພາະວ່າຫຍັງ ເພາະວ່າເຮົາຊິ ກິນກໍບໍ່ມີ. ໃສ່ນ້ຳມັນແດ່ເນາະ ໃສ່ ໃສ່ນ້ຳມັນແດ່ ໃສ່ນ້ຳມັນ ແລ້ວກໍ ບໍ່ແມ່ນວ່າ ບາງເທື່ອເຮົາກໍມາກໍຊື້ແດ່ ຂະໜົມອີ່ຫຍັງນີ້ແຫຼະ ຊື້ໃຫ້ເພິ່ນ ກໍເຮົາກໍບໍ່ໄດ້ມີເງິນມາກມາຍເນາະ ກໍແຕ່ຢາກເຮັດໄປນີ້ແຫຼະພີ່ນ້ອງ. ຄືນນີ້ກໍລ້ຽງເສົາຫົວເພີເນາະ ເງິນນ້ອງຊາຍກໍຍັງເຫຼືອ 100,000 ກໍໝົດເລີຍ ບໍ່ມີຫຍັງເລີຍເນາະພີ່ນ້ອງ ໝົດແລ້ວ ບໍ່ມີຫຍັງແລ້ວ ເງິນຊື້ເກືອໝູກໍບໍ່ມີແລ້ວ. ອ້າວ ເຂົ້າກໍສຸກແລ້ວໃສ ໂພດ ເຂົ້າກໍສຸກແລ້ວ. ອ້າວ ເຂົ້າກໍກຳລັງສຸກແລ້ວ ໂພດ ນ້ອງຊາຍກໍປັດເຮືອນ ປັດໝົດ ປັດໃຫ້ສະອາດໝົດລົງ. ກໍຄື FC ເຫັນນີ້ແຫຼະ ພີ່ນ້ອງເຫັນ ກໍຄອບຄົວເຮົາກໍບໍ່ໄດ້ມີຫຍັງເນາະ ແຕ່ກໍມີເຮືອນມີຊານ ກໍຍ້ອນທີມງານເຮົາກໍບໍ່ໄດ້ລືມບຸນຄຸນທີມງານ ແລ້ວກໍທາງຜູ້ໃຫຍ່ໃຈດີທີ່ຊ່ອຍໄດ້ເຮືອນໄດ້ຊານ ກໍຍ້ອນຜູ້ໃຫຍ່ໃຈດີໝົດທຸກທ່ານທີ່ຊ່ອຍຊົດຊ່ອຍເນາະ ໄດ້ເຮືອນໄດ້ຊານ ກະ ກະໄດ້ເຮືອນໄດ້ຊານແລ້ວ ເຮົາກະບໍ່ແມ່ນວ່າຊິຢູ່ເຮືອນລ້າໆ ກະໄປຖ່າຍຄລິບ ຖ້າຖ່າຍຄລິບໝ່ອງໃດຜິດກະຕ້ອງຂໍໂທດຫຼາຍໆເນາະພີ່ນ້ອງ FC ຫຼືວ່າຖ່າຍຄລິບຜິດບໍ່ ຫຼືບໍ່ຜິດ ກະພີ່ນ້ອງລອງຄອມເມັນລອງເບິ່ງວ່ານ້ອງໄຊຜິດບໍ່ ຫຼືຜູ້ທີ່ຄອມເມັນຫັ້ນຜິດ ຫຼືວ່າລາວເອງແກ່ແດກເນາະ. ມີແຕ່ສ່ຳນີ້ແຫຼະ ເພາະວ່າຖ້າຂ້ອຍເວົ້ານີ້ ຂ້ອຍບໍ່ຜິດເນາະ. ເບິ່ງ ຊິໃຫ້ພີ່ນ້ອງເບິ່ງເພິ່ນຄອມເມັນນີ້ເນາະ ກໍບໍ່ເປັນຫຍັງ ໂອ້ ກະເຈັບແລ້ວພີ່ນ້ອງເອີຍ ກະ ອ່ານລອງເບິ່ງ ບໍ່ເປັນຫຍັງເນາະ ເມື່ອກ່ອນຊອບນະ ແຕ່ຕອນນີ້ໄມ່ຊອບ ແຕ່ຍັງແນະນຳວ່າໄມ່ຄວນມາຖ່າຍຄລິບແຍ່ງທີມງານຫຼອກນະ ເພາະງານທີມງານທຸກຄົນຊ່ວຍເຫຼືອມາແຕ່ ແລ້ວຄວນຈະໄປຖ່າຍຄລິບນະ ໃຊ່ລະ ໄປຖ່າຍຄລິບຄົນອື່ນບໍ່ ບໍ່ແມ່ນ ໃຊ່ລະ ຄວນຈະໄປຖ່າຍຄລິບທຳກັບຂ້າວ ຫາຂອງກິນໃນປ່າ ໄມ່ຕ້ອງແຍ່ງງານທີມງານ ເພາະນ້ອງໄຊເປັນເດັກ ຄັງຊອບແຍ່ງຊື່ນຄົນອື່ນ ໄມ່ໜ້າຮັກ ມັນຂຽນຫັ້ນນະ ແຕ່ເຮົາກະບໍ່ໄດ້ອັນນັ້ນ ຊິເວົ້າເດີ ເຈົ້າເວົ້າຂ້ອຍແຍ່ງຂອງຜູ້ອື່ນນະ ຂ້ອຍໄປແຍ່ງອັນນັ້ນຂອງໃຜ ຫຼືວ່າຂ້ອຍໄປແຍ່ງເງິນເຈົ້າບໍ່ ຫຼືວ່າຂ້ອຍໄປແຍ່ງອີ່ຫຍັງຈາກທີມງານ ຂ້ອຍກະຊິມາປົກປ້ອງຕົວເອງແຫຼະ ເວົ້າແບບນີ້ ເຮົາກໍບໍ່ມ່ວນແຫຼະ ເພາະວ່ານ້ອງໄຊກະອະນຸຍາດແລ້ວເນາະ ອະນຸຍາດ ຂໍອະນຸຍາດແລ້ວທາງທີມງານ ທີມງານເນາະ ທີມງານວ່າກໍຖ່າຍແລ້ວແຫຼະ ເພາະວ່າເຮົາໄປຖ່າຍຄລິບນີ້ ເຮົາກະອະນຸຍາດທາງບ່າວຕຽງທອງເພິ່ນ ຂໍອະນຸຍາດ ຂໍກ່ອນເນາະ ເພາະວ່າເຮົາເວົ້າ ຄຳວ່າເຮົາຢາກຖ່າຍຫຍັງ ເຮົາກໍຕ້ອງອະນຸຍາດກ່ອນ ເພາະວ່າເພິ່ນເປັນ ອັນນ່າ ຄົນເສົາຫຼັກເນາະ ທີ່ເຮັດໃຫ້ເຮົາໄດ້ເຖິງປັດຈຸບັນນີ້ ພີ່ນ້ອງເອີຍ ກະເຮົາກໍບໍ່ໄດ້ລືມບຸນຄຸນເພິ່ນດອກ ເພິ່ນມາກະ ເພິ່ນບໍ່ໄດ້ຖ່າຍຄລິບຢູ່ບ້ານເຮົາ ແຕ່ເພິ່ນກໍມາແບບມາຄືພີ່ນ້ອງເຫັນ ມາຢ້ຽມຢາມ ກໍມາແວ່ນີ້ແຫຼະພີ່ນ້ອງ ໂດຍ ເພິ່ນກໍບໍ່ໄດ້ຖ່າຍຄລິບເນາະ ກະ ໂດຍ ເພິ່ນກໍຮັກແພງຄືເກົ່າຫັ້ນແຫຼະ ເຖິງວ່າ ໂດຍ ເຮົາແບບວ່າເຮົາມີຊ່ອງແລ້ວ ເພິ່ນກໍແບບວ່າບໍ່ໄດ້ສູ້ເຂົາປານໃດເນາະ ເພິ່ນກໍດີໃຈເນາະ ເພາະວ່າເຮົາກໍໄດ້ຊ່ອງ ເຮັດຊ່ອງຢູທູບເນາະ ຄັບ ຫຼືວ່າໃດໆ ເຮົາກໍຕ້ອງຂໍອະນຸຍາດທາງທີມງານກ່ອນ ເຫັນຕອນນັ້ນ ຂ້ອຍບໍ່ກ້າຖ່າຍປານໃດ ຂ້ອຍຖ່າຍແດ່ ແຕ່ຂ້ອຍບໍ່ກ້າແດ່ ຂ້ອຍຂໍແລ້ວທາງທີມງານ ທີມງານວ່າຖ່າຍໂລດ ຂ້ອຍຫຼັງໄມຫັ້ນຂ້ອຍຂໍຖ່າຍ ແຕ່ຕອນເປີດຫັ້ນຂ້ອຍບໍ່ໄດ້ຂໍຖ່າຍ ຂ້ອຍເວົ້າ ກໍບໍ່ເປັນຫຍັງເນາະ. ຕອນບ່າວບຸນບໍ່ໄດ້ເປີດຄລິບຫັ້ນ ຂ້ອຍເວົ້າ ບ່າວບຸນ ຂ້ອຍຊິຖ່າຍນຳເດີ ຂ້ອຍບໍ່ມີຄລິບຈັກຄລິບເລີຍ ແຕ່ວ່າຖ່າຍໂລດ. ນັ້ນແຫຼະ ກໍ ບໍ່ເປັນຫຍັງລູກ ກໍມີຄົນຮັກກໍມີຄົນຊັງເນາະ ໃນໂລກນີ້ມັນບໍ່ຄືກັນໝົດເນາະ ຖ້າມີຄົນ ຈັກໜ້ອຍເວົ້າຂ້ອຍໄປຫຼິ້ນຄົວອີກ ຈັກໜ້ອຍໄດ້ເກເລອີກ. ພີ່ນ້ອງ ບັດນີ້ກໍຮອດເວລາເປັນທີ່ຮຽບຮ້ອຍແລ້ວ ກໍຊິໄປເອົາສະໝຸນໄພອັນນັ້ນ ທາງພໍ່ລູກເພິ່ນເນາະ. ເອົາ ສະບາຍດີເດີພີ່ນ້ອງ ໄປ ສະໝຸນໄພທາງພໍ່ເພິ່ນບອກເນາະ ບອກທາງນ້ອງໄຊນີ້ແຫຼະໄປເອົາ ແຕ່ວ່າມັນຄົງກະບໍ່ຮູ້ເນາະ ກະເບິ່ງກ່ອນ. ແຕ່ກະຊິຖາມເບິ່ງເລື່ອງທີ່ທາງປ້າເພິ່ນກິນເນາະ ກະເປັນຈັ່ງໃດອາການ ກະຊິຖາມອັບເດດເບິ່ງໃຫ້ ຢານີ້ເດີ ທາງ ພີ່ນ້ອງໃຫຍ່ເນາະ ຜູ້ໃດຢາກຮູ້ນີ້ ມັນຕິດເຊື້ອເນາະ. ໂດຍ ຢາແບບນີ້ແຫຼະ ຢານີ້ມາທາງພໍ່ລຸງເພິ່ນນະ ນີ້. ມັນມີປົນຫຍັງແດ່ ໄຊ? ມີປົນຂີ້ໝິ່ນ. ໄຊ ມີແລ້ວຂີ້ໝິ່ນຍັງ? ມີແລ້ວ ທາງພໍ່ລຸງເພິ່ນຝາກມາໃຫ້. ໂດຍ ເອົາຢູ່ພຸ້ນ ໄປ. ໂອ້ ຫຼາຍເນາະ ໄຊ. ຫຼາຍ ເພາະວ່າເຮົາກໍບໍ່ໄດ້ຮູ້ຊ້ຳພີ່ນ້ອງ ຮາກຢາທີ່ນ້ອງໄຊເອົາໃຫ້ທາງປ້າເພິ່ນ ທາງປ້າເພິ່ນກໍກິນແລ້ວ ແຕ່ວ່າກິນແລ້ວຈັກໝໍ້ໜຶ່ງບໍ່ ໄຊ? ແມ່ນ ໝໍ້ໜຶ່ງ. ກໍຄືຊິດີຕິ ລາວກັບໄປວຽກປົກກະຕິເນາະ ໄຊ. ກະຊິຖາມເບິ່ງ ລາວກໍໄປວຽກປົກກະຕິ. ໂດຍ ກະຊິຖາມເບິ່ງເພິ່ນວ່າເປັນຈັ່ງໃດ ກິນຢາທາງພໍ່ລຸງເພິ່ນຝາກມາທາງຝັ່ງໄທນີ້ແຫຼະ ເພິ່ນບອກແນະນຳຫັ້ນນະ ແນະນຳສະໝຸນໄພໃຫ້ກິນ ກະເຮົາກໍບໍ່ໄດ້ອັບເດດໃຫ້ທາງພໍ່ໃຫຍ່ເພິ່ນເບິ່ງເນາະ ກະຂໍໂທດຫຼາຍໆເດີພໍ່ເດີ ທີ່ແບບວ່າເຮົາບໍ່ໄດ້ຖ່າຍຄລິບທາງ ອັນນ່າ ພີ່ສາວຂອງບ່າວບຸນຄົງນີ້ແຫຼະ ກິນສະໝຸນໄພເນາະ ແຕ່ວ່າບ່າວບຸນຄົງກະບໍ່ໄດ້ອັບເດດໃຫ້ທາງພໍ່ເພິ່ນເບິ່ງເນາະ ວ່າເປັນຈັ່ງໃດ ກິນຢາໂຕເພິ່ນແນະນຳມາໃຫ້ກະດີບໍ່ເນາະ. ກະມື້ນີ້ກະຊິອັບເດດເບິ່ງກ່ອນ ຊິຖາມທາງປ້າເພິ່ນແຫຼະ ທາງເອື້ອຍພີ່ສາວຂອງບ່າວບຸນຄົງນີ້ແຫຼະພີ່ນ້ອງ. ໂອ້ຍ ນີ້ພີ່ນ້ອງເອີຍ. ເອົາຫຼາຍບໍ່ ໄຊ? ເອົາຫຼາຍ. ຕອນນັ້ນໝົດແລ້ວລາວວ່າ ລາວກິນໝົດແລ້ວ. ໝົດແລ້ວ ມັນໝົດລິດແລ້ວ ມັນເປັນສີຂາວແລ້ວ. ໂດຍ ຂີ້ໝິ່ນຍັງເນາະ. ຂີ້ໝິ່ນຍັງ. ພໍ່ລຸງບອກໃຫ້ປູກ ແຕ່ເຮົາປູກບໍ່ເປັນ. ອ້າວ ເປັນຫຍັງບໍ່ເປັນ? ກໍປູກຄືປູກຂີງນີ້ ຄິດວ່າຈະປູກແລ້ວຈະບໍ່ໄດ້ປູກ. ບໍ່ເລີຍ ບໍ່ໄດ້ປູກ. ໂດຍ ເບິ່ງ ຂ້ອຍຊິປູກກ່ອນ ຍັງຢູ່ ຂ້ອຍປູກເດີ. ເອົາໄວ້ຊິປູກກ່ອນ ເພື່ອໄວ້ວ່າຮັກສາຄົນອື່ນອີກເນາະ ຄັນວ່າເພິ່ນດີກໍຊິ ໃຜແບບວ່າເປັນໜິ້ວ ເຮົາກໍຊິຮັກສາ ເຮົາກໍຊິໄດ້ບົດຮຽນແດ່ນະ. ດີຈຶ່ງເອົາເງິນ ເອົາເງິນ 50 ພັນ ຄ່ານ້ຳມັນວ່າ. ມີແຕ່ສອງແນວຊື່ໆ. ໂດຍ ມັນມີສາມແນວ ແຕ່ບໍ່ມີແນວໜຶ່ງ. ມັນຍັງແນວໜຶ່ງ. ບໍ່ຮູ້ຈັກຄືກັນ ລືມແລ້ວ ແຕ່ນັ້ນ ມັນມີແນວໜຶ່ງ ແຕ່ເຮົາລືມ. ເພິ່ນວ່າເອົາອັນນີ້ກໍໄດ້ ເພິ່ນວ່າ ເອົາແຕ່ສອງແນວນີ້ກໍໄດ້ ລາວວ່າ ຄືກັນໝົດ ລາວວ່າ ຄັນມັນອອກໄວ. ບາງຄົນກໍອອກໄວ ບາງຄົນກໍອອກຊ້າ. ໄປ ພໍແລ້ວຊັ້ນນະ. ໂອ້ຍ ຫຼາຍບໍ່? ເຕັມໝໍ້. ບໍ່. ເຕັມໝໍ້ໜຶ່ງທາງພໍ່ລຸງ. ນີ້ກໍຫຼາຍນີ້ໃສ່ ນີ້ ນີ້ ເອົາມາ. ເອົາຊ່ອຍນີ້ ເອົາ. ຢູ່ທາງເຮືອນນ້ອງໄຊນີ້ຫຼາຍ ຜູ້ໃດຢາກໄດ້ກໍມາເອົາໄດ້. ນ້ອງໄຊກະເປັນໝໍຢາແລ້ວບັດນີ້ ໝໍຢາສະໝຸນໄພແລ້ວ. ຮຽນເອົາລູກເອີຍ ເພາະວ່າທາງພໍ່ເພິ່ນກະແນະນຳມາ ເຮົາກະ ສິ່ງໃດທີ່ເຮົາຮູ້ເຮົາກະຮຽນເອົາ ເພາະວ່າເຮົາກະຊິໄດ້ບົດຮຽນ. ສິ່ງໃດເຮົາກໍບໍ່ຮູ້ ເຮົາກໍຮຽນເອົາ ບໍ່ແມ່ນຮູ້. ຄລິບນີ້ກໍມີແຕ່ຄລິບເອົາຢາສະໝຸນໄພທາງພໍ່ລຸງເພິ່ນເນາະພີ່ນ້ອງ. ຢູ່ນີ້ມັນບໍ່ຫຼາຍ ຢູ່ໂຮງຮຽນນ້ອງໄຊ ຢູ່ນີ້ສະບາຍ ແຫຼ່ງທົ່ງ ແຫຼ່ງເຮົາຊິເອົາແຫຼະຢູ່ນີ້ເນາະ. ນີ້ ເພາະວ່າຢາດີນິວນີ້ບໍ່ມີໃຜຮູ້ເນາະ. ຄັນປາກິນດີກ່ອນຈຶ່ງຊິໄປບອກເພິ່ນ. ເປັນແນວໃດລະວ່າ ຄັນວ່າມັນດີ ມັນຊິອອກບໍ່? ນິວຊິອອກບໍ່? ແນວໃດລະວ່າ? ມັນອອກຕາມຍ່ຽວເລີຍ ມັນບໍ່ໄດ້ເປັນເລີຍ ອັນນັ້ນມັນເປັນຄືຍ່ຽວເຮົາເລີຍນະ. ໂດຍ ມັນບໍ່ໄດ້ອອກເດ້ ເຮົາເຮັດ. ຄິດວ່າອອກເປັນກ້ອນ ບໍ່ແມ່ນບໍ່? ບໍ່ ບໍ່ໄດ້ອອກເປັນກ້ອນ. ປາເຮົາກໍດີໃຈ. ປາແມ່ຕູ້ເຮົານີ້ ຄັນລາວບໍ່ໄດ້ຕາຍ ໃຫ້ລາວກິນນັ້ນ ຄືຊິດີຢູ່ ບໍ່ໄດ້ໄປປົວນິວຢູ່ພຸ້ນເນາະ. ຢູ່ພຸ້ນກໍຕ້ອງເສຍເງິນ. ໃຫ້ເພິ່ນໄປກວດລອງເບິ່ງ ກິນນີ້ແລ້ວກໍໄປກວດນິວ. ແມ່ນໆ ໄປ ໄປ. ສ່ຳນີ້ຊື່ໆ ຈັ່ງວ່າເອົາຢູ່. ນີ້ໆໆ ໃຊ່ ໂຕນີ້ງາມ ໃຊ່ ນີ້ ໃຫຍ່ໂຕນີ້ ໂອ້ ຄັກລະໂຕນີ້ ນີ້. ບໍ່ແມ່ນ. ບໍ່ແມ່ນບໍ່? ອ້າວ ກໍຄືກັນລະວ່າໂຕນີ້ ນີ້. ບໍ່ ມັນບໍ່ຄືນະ. ອ້າວ ມັນກໍປັກຄືກັນລະວ່ານີ້. ບໍ່ ຈະຢ່າມາຖຽງຂ້ອຍນີ້ ເບິ່ງ ປະນີ້. ເອົາຊະ ປະກ່ອນ ເອົາມາມືເຈົ້າ. ເອົາ. ເຫັນບໍ່? ມັນຕິດເຊື້ອ. ອັນນີ້ຢານິວ. ເອົ້າ ໂຕນີ້ເຈັບ. ເຫັນ. ກໍຄືກັນລະວ່າ. ບໍ່ຄື. ເອົາຊະ ເອົາ ບໍ່ຄືກໍບໍ່ຄື ເອົາຊະ. ໂຕເຈັບນີ້ບໍ່ແມ່ນຢານິວ. ບໍ່ ທາງພໍ່ໃຫຍ່ເພິ່ນບອກໃຫ້ໄດ໋. ແມ່ນ. ໂດຍ. ໂອ້ ເຈົ້ານີ້ບໍ່ຮູ້ຮອດສະໝຸນໄພ. ຢ່າຊະ ເອົ້າ ເຈົ້າຮູ້ຊະຢ່າ. ຂ້ອຍກໍຄິດວ່າຄືຊິແມ່ນຄືກັນລະວ່າ ໂຕນີ້ນີ້ພີ່ນ້ອງ ນີ້ ມັນກະຄືກັນນີ້ແຫຼະ ແຕ່ວ່າໂຕນີ້ມັນຊິໃຫຍ່ກວ່າໜ້ອຍໜຶ່ງ ແຕ່ວ່າມັນຊິປັກເຈັບໂຕນີ້ ໂຕນັ້ນມັນຊິຕິດຊົງເຊື້ອເນາະ. ບໍ່ ມັນບໍ່ຄື ຄົນລະລຸ້ນກັນ ເກີດຈາກພໍ່ແມ່ຕ່າງກັນ. ບັດນີ້ພີ່ນ້ອງກະຊິຖາມເບິ່ງທາງປ້າເພິ່ນເນາະ ວ່າເປັນຈັ່ງໃດ ອາການທີ່ໄດ້ກິນຢາແລ້ວ. ຕອນນີ້ກໍຮອດ ທີ່ຈິງອັນນັ້ນ ທາງພໍ່ລຸງເພິ່ນບອກວ່າໃຫ້ໃສ່ເປັນແຜ່ນ ແຕ່ນ້ອງໄຊຢາກ ຕັດໃສ່ເປັນແບບນີ້ເນາະ ເພິ່ນໃຫ້ໃສ່ເປັນແພ. ເອີ ໄປ ໄປ ແມ່ນ 100 ຄົນບໍ່ ພໍດີເນາະ ໄປ ເຮົາຈະໃສ່ຕາມທີ່ລາວບອກນັ້ນ. ໂອ້ ອັນນີ້ມັນເຂົ້າແລ້ວ. ເອີ ອັນນີ້ເພິ່ນຕົ້ມເປັນທີ່ຮຽບຮ້ອຍເນາະ. ວິທີໃດຕົ້ມນີ້? ລ້າງກ່ອນ. ບໍ່ ແບບວ່າໝໍ້ຕົວໃດຕົ້ມ? ໝໍ້ໜຶ່ງ. ໝໍ້ໜຶ່ງບໍ່? ໝໍ້ຕົວນີ້ບໍ່? ອັນນີ້ ໝໍ້ຕົວນີ້ບໍ່ຕົ້ມ? ມາເຈາະໝໍ້ໜຶ່ງ. ບໍ່ ໝໍ້ໜຶ່ງນີ້ ດຽວເຮົາໃສ່ນ້ຳຢູ່ໝໍ້ໜຶ່ງນີ້ກ່ອນຈຶ່ງໃສ່. ເບິ່ງ ຖາມທາງປ້າເພິ່ນກ່ອນເນາະ ວິທີກິນນະ ແມ່ ມຶງໄວ້ກິນນະ ໄກ່ໆ ໄຄແນ່ ໄກ່ໆ ຮະ. ໂດຍ ໄຄແນ່ພີ່ນ້ອງ ອັນນ່າ ທາງເພິ່ນກິນກະໄດ້ເຮັດວຽກເນາະ ຕະວຽກແມ່ນ ກະຊິໄດ້ກິນອີກເນາະ ເພາະວ່າລາວກະກິນຢູ່ ແຕ່ເຮົາກໍບໍ່ໄດ້ອັບເດດໃຫ້ເບິ່ງເນາະ ທາງພໍ່ລຸງເພິ່ນນະ ແຕ່ມຶງໄວ້ກີກະໄຄໆ ເຮົາ. ເອີ ໄກ່ໆ ຮະ. ເບະກີ ເບະໝູຫົວແມ່ນໃຊ່ ເບະໝູຫົວບັດນະ ອັນໃດແນະນຳອ່ອນ ແນະນຳອາກີ ອາກີຢານດົກອີໃຊ່ ລາວເປັນພະຍາດຜິວໜັງເນາະ ແຕ່ວ່າທາງພໍ່ເພິ່ນແນະນຳມາໃຫ້ເອົາຢາສະໝຸນໄພຕົວນັ້ນ ແລ້ວກະລາວກິນກະດີ ແຕ່ວ່າ ບໍ່ ນັ້ນຢາເປັນຫຼອດ ແຕ່ຢາປົວມົດລູກຫັ້ນດີອີ່ຫຼີລາວ. ໂດຍ ຢາປົວມົດລູກຫັ້ນ ທາງພໍ່ລຸງເພິ່ນວ່າຊິຝາກມາໃຫ້. ນີ້ແຫຼະ ພີ່ນ້ອງເອີຍ ທາງ ຢາດີລົກຂາວຫັ້ນແຫຼະ ບ່າວບຸນຄົງກະ ອັນນ່າ ເອື້ອຍພີ່ສາວນີ້ແຫຼະ ເພິ່ນກະມາຢູ່ນີ້ກະ ໜຶ້ງເຂົ້າໜຶ້ງນ້ຳໃຫ້ພໍ່ນີ້ແຫຼະ ເພິ່ນຢູ່ສອງຄົນກັບພໍ່ເພິ່ນແຫຼະ ເພິ່ນອີກຢູ່ເຮືອນນີ້ ເຮົາກະຢູ່ເຮືອນພຸ້ນແຫຼະ. ກະຂອບບຸນຂອບຄຸນທາງພໍ່ທີ່ຝາກມາຢາໃຫ້ຮັກສາເປັນນິວເນາະ ກະກິນຕໍ່ໄປນີ້ແຫຼະ ກະຊິລອງເບິ່ງວ່າກິນໝົດຕົວນີ້ແລ້ວກະຊິໄປກວດເບິ່ງເນາະ ຍັງບໍ່ໄດ້ກວດເນາະ. ຍັງບໍ່ໄດ້ກວດ. ໂດຍ ແຕ່ວ່າມັນໄຄແລ້ວເນາະ ໄຄແລ້ວ ກິນແບບວ່າ ອັນນັ້ນທາງພໍ່ລຸງເພິ່ນບອກວ່າ ຢານີ້ມັນບໍ່ໄດ້ອອກເປັນກ້ອນໃດນິວ ຖ້າອອກເປັນກ້ອນຫັ້ນມັນທໍລະມານ ມັນເຈັບໂພດ ລາວກໍເລີຍແນະນຳວິທີນີ້ ໃຫ້ແບບມັນບໍ່ໄດ້ອອກ ມັນອອກເປັນຍ່ຽວ ຄືຍ່ຽວເຮົາເລີຍ ມັນອອກໄປຕາມຍ່ຽວເຮົານີ້ແຫຼະ. ໂດຍ ຖ້າຄືແມ່ເອື້ອຍນຳຫັ້ນອອກເປັນກ້ອນ. ໂດຍ ແຕ່ແບບນີ້ ອັນນີ້ຈືດແລ້ວຈະເຮົາປະ. ໂດຍ ນ້ຳຂາວ ຄັນນ້ຳເຫຼືອງໆ ນີ້ເຮົາເກັບ. ໂດຍ ໃສ່ກໍເອົານີ້. ເປັນແນວໃດລົດຊາດມັນຫວານ ຫຼືວ່າເປັນແນວໃດ ທຳມະດາບໍ່? ເອີຍ ບໍ່ໄດ້ຫວານເດີ ຂິວ. ຂິວເນາະ ເອີ ຂິວ ຂິວອັນນັ້ນຫັ້ນ ຂິວຢານີ້ ຂິວ ແມ່ນ ຂີ້ໝິ່ນ ຂີ້ໝິ່ນຫັ້ນ ອົດເອົາແຫຼະ ເຮັດແນວໃດ ຮາກຢາມັນກໍຕ້ອງເປັນຂິວເປັນຫຍັງ. ບໍ່ ຂ້ອຍຫອມເດ້ຂີ້ໝິ່ນ. ເຈົ້າຮູ້ເຈົ້າເອົາເອງກໍໄດ້ນີ້ ຮູ້ແລ້ວນີ້. ຍັງຊິບໍ່ຮູ້ນີ້ ນັ້ນຈ້ະ ນຳແນ່ ອັນກະຕິດອະເຢີ ນັ້ນໆໆ ອັນຕະເບິ່ນໄດ້ ອັນກະສະເລຍກິນ ອັນ ແມ່ນັ້ນ ຂີ້ໝິ່ນເບິ່ນດົງເຮ ໄອ້ເບິ່ມຄັນເຈີດຈະງວຍ ແບງຈະລາກອັນປາຍ ນີ້ນະ ຫຳ ເມສັງເກດລອງເບິ່ງໃນອັນຕະເບິ່ນໄອ້ຫຳເຕ ມາເຕັດອະເຢີ ມາລຸນລຸນກະໄອ້ຕະການໄດ້ໃນໄດ້ ໃນຕະເບິ່ນໄອ້ ມີລອງສະເລ ໂດຍ ໂດຍ ໜ້ອຍນະ ໜ້ອຍຫຳເຕ ໃນ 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 ຈະໜ້ອຍເຮົາລ້າງເຮົາຕົ້ມ ນີ້ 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 ແບບນີ້ ຫຳເຕ ໃນ ເອີ ດົງໄປໃສ່ ໄປໃຫ້ເທື່ອໜຶ່ງສອງກະຕຸກ ເອົາໄປເທື່ອໜຶ່ງສອງກະຕຸກ ໝົດ ເຮັດ ບັດຕອນແລງຕົ້ມໃໝ່ອີກ ບັດມັນຈືດແລ້ວປະ. ໂດຍ ຖ້າມັນກິນຕະຫຼອດນີ້ມັນດີ. ເພິ່ນກະຕົ້ມໃສ່ໝໍ້ຕົວນັ້ນແຫຼະ ຕົ້ມໃສ່ ໝໍ້ໜຶ່ງນີ້ກະເກົ່າໆ ຢາມັນແຫຼະ ຕູນຕິບໍ່ ຢາອັນເອົາ ເອົາບໍ່ຕູນເລີຍນະ ອັນໃດໜຶ່ງມາບໍ່ຕູນ. ໂດຍ ກໍຕ້ອງຂອບບຸນຂອບຄຸນທາງພໍ່ເພິ່ນຫຼາຍໆເນາະ ທີ່ແນະນຳຢາ ຂໍໃຫ້ຢູ່ດີມີແຮງ ອາຍຸໝັ້ນຂວັນຍືນ ຂໍໃຫ້ລ່ຳໆລວຍໆເດີ ປາດຖະໜາສິ່ງໃດ ຂໍໃຫ້ໄດ້ສິ່ງນັ້ນເດີ ຂໍໃຫ້ບຸນຍ້ອນກັບໄປຮ້ອຍເທົ່າພັນເທົ່າເດີ ສາທຸ. ໂດຍ ເອົາເມີ ຂອບໃຈຫຼາຍໆເດີ ທາງພໍ່ເດີ ຂອບໃຈ ໃຫ້ມັນດີ ໃຫ້ມັນບຸນ ໃຫ້ມັນລ່ຳລວຍມື້ໜ້າເດີ ໂດຍ. ເພິ່ນກໍບໍ່ເປັນປານໃດເນາະ. ເອົາ ກໍບໍ່ເປັນຫຍັງເນາະພີ່ນ້ອງ ກໍຊິກິນນີ້ແຫຼະ. ກໍຂອບບຸນຂອບຄຸນທາງຜູ້ໃຫຍ່ໃຈດີທີ່ແນະນຳມາຮັກຢາເນາະ ກໍສະໝຸນໄພເນາະ. ຊື່ເພິ່ນ ພໍ່ລົມບໍ່? ພໍ່ລົມບໍ່ ຫຼືແນວໃດ ເຮົາກໍລືມຄືກັນ. ໂດຍ ຄືຊິແມ່ນພໍ່ລົມແມ່ນບໍ່ ຫຼືບໍ່ແມ່ນ? ໂດຍ ກະເພິ່ນກະແນະນຳ ທາງລຸງເພິ່ນກະ ເພິ່ນແນະນຳມາໃຫ້ ແຕ່ວ່າ ເມືອງໄທ ມັນກະບໍ່ມີຮັກຢາ ແຕ່ເພິ່ນແນະນຳໃຫ້ມາຫັ້ນ. ກະບ່າວບຸນຄົງກະຊິຫາເບິ່ງທາງລຸງເພິ່ນນີ້ ກະເພິ່ນກະຫຼາຍຢ່າງນີ້ ເປັນກະເພາະ ບໍ່ແມ່ນນະ ເປັນປອດອັກເສບ ແລ້ວກະມີໝາກຄະລັງຊຸດໂຊມ ແລ້ວກະຫົວໃຈເນາະ ກະ ພໍ ອັນນັ້ນ ຂ້ອຍລືມແລ້ວ ຈັກຊິເວົ້າແນວໃດ ຂ້ອຍຊິເວົ້າ ລືມແລ້ວ. ເອົາ ກະສຳລັບຄລິບນີ້ກະບໍ່ມີຫຍັງຫຼາຍພີ່ນ້ອງເອີຍ ກະມີແຕ່ຂອບບຸນຂອບຄຸນທາງຜູ້ໃຫຍ່ເພິ່ນທີ່ແນະນຳຮັກຢາໃຫ້ເນາະ. ກະບໍ່ໄດ້ອັບເດດໃຫ້ທາງຜູ້ໃຫຍ່ເພິ່ນ ຂໍໂທດຫຼາຍໆເນາະ ທີ່ບໍ່ໄດ້ອັບເດດໃຫ້ເພິ່ນເບິ່ງເນາະ. ເອົາ ສຳລັບຄລິບນີ້ກະຊິຈົບຄລິບໄວ້ພຽງສ່ຳນີ້ກ່ອນເດີ ພໍ່ແມ່ພີ່ນ້ອງ FC ໝົດສູ່ຄູ່ສູ່ຄົນທີ່ຕິດຕາມ ແລະ ຮັບຊົມ. ສຳລັບຄລິບນີ້ ບ່າວບຸນຄົງກະຊິຂໍຄຳວ່າສະບາຍດີເດີ.